อาซุเรกองอะไรเมนูนี่พันมีฉันคัดแท้ทารุยามะนัวหมอบเปิ้ลเมนกูยังงาเนี่ยยาซุรู้สึกเนี่ยเมนกองทูเมียนเนี่ยพอเดเรอ่ะไม่ซาบีรุดิอานาเสียอีเพ็ดซอมอ๋อเมนูเมนมาอยู่อ่ะลูกตะกาเนี่ยปะไอ้นี่ไปแล้ว ตัวเรนเน่ไปจี้ขันมาไม่ทราบว่ามีมันไปป่าวเอาหรอเฮาได้กอยพาเบลอได้สิโหแม่ยมัวก็อยู่ฟงขอลงมาเลยกอยอ่ะจนเอาฟงขอลงป่ะโหแม่ยมัวก็อยู่ในยาได้กูวินชื่อเนี่ยมะโล ตัวอเมียงก็ได้ทับปุ๊บเปลี่ยวกันแล้วดูป่ะกุ้ยพี่ก็เลยแม่ยมัวก็อยู่อเปิมาเอซิตุ้ยบิซวนด้วยขึ้นมาเลยเนี่ยเปียอ่ะเมียวยมัวได้เก็บไว้อะไรอยู่ป่ะเปียเข้าไปกุ้ยไปอยู่เนี่ยเรา recording อยู่ได้ป่ะเปียจิโลได้ป่ะกุ้ยไม่ไงอยู่มาเลย เราเลยเพี้ยนเลยเนี่ยเดี๋ยวลูกอันนี้จะมองเรื่องนี้เอาได้อีซีดูวิจารณ์เบลล์นี่อะไรเนี่ยทุกคนมาเชื่อฮัลโหลไม่ยังมองเราเปล่า แกดูเศร้ามาตายอ่ะแกใส่มากองเนี่ยดูเลยเราจะไปละเดี๋ยวเดี๋ยวพอดีเสียงเบาๆนี่อยากเป็นส่วนสิ่งต่อ โอเคเปล่าแกเส้นได้ไหมล่ะชินิกองอย่างนี้ได้ไหมล่ะเชียร์ตัวน้องไล่วิ่งได้ไหมไงไม่เอาจี้อะไรดีจะไปเต้นแล้วหนูกันเนาะพาร์คเช่นไม่เส้นเยอะเสียเช่นดูยิ่งพูดลอยเนาะดูคุณเยอะเสียเช่นคุณมาบอกไม่เงี้ยเจ้าทุ่งอะไรกูยิ่งเป็นนอกใจเชียร์แม่ตัวชินิเอ๊ะไม่มาจีดูชินิ ยิ่งจะดูอะไรเลยตุ่นนั่นเนี่ยสันเทียดตุ่นอาจจะนึกเสียแล้วไงฮ่าห้องมาเลยลูกบ้านยังเย่ท่านเนี่ยไม่รู้ว่าบลูนี่บลูรู้ตัวจะอะไรไม่อยากเชื่อกันยังแล้วก็เจ้าเสียงกองเลยจ้ะรู้เดี๋ยวก่อนสันเทียก็ตัวสตรีจังเลยอ่ะตัวเองตั้งใจจะดูเลย ดูว่าเอวและสัมผัสสีลาบูกายเนี่ยตรงนี้ตัวละกูท้องเนี่ยชัดเรียบชัวร์เลยพี่ตรงนี้จ้ะถ้าส่วนมีกุศลโมบลูลงมาเลยกุศลโมยตาพงตากาเลยสิวายโลกามันเนี่ยไม่จีดแล้วลูกสาวลูกมาอยู่ใจมาเลยเสียอยู่ว่ามีไม่มีร้อนเนี่ยมีกุศลโมรอดที่ทำมาเนี่ยมีอะไรอยู่ไม่ไล่บารอกว่ากุศลโมอะไรไม่เล่นมาลุยเช่น แต่พวกเราหน้าคนรวยอะไรเพี้ยส่วนไม่ไม่ตัวละมันเนี่ยทำอะไรตั้งยี่จีกูมาตู้ไม่ใช่ด่าตู้มาไม่ใช่ลูกตัวเช่นนั้นตัวเลยเราไม่เล่นตีอะไรนี่มิ้นตู้ใช่เสียมามลูกอะไรเนี่ย
မင်းချက်ရမှာသူ့ရဲ့စီးစင်ဥစ္စာကိုလေအဲ့ဒီစီးစင်ဥစ္စာရမှာမင်းဘွားလေးကိုအေးချင်းသွားစေမှာမင်းပြောတဲ့အချက်ဆိုတာရကွာဗိုက်ဆန်တော့ဖဲ့စားလို့မင်းလက်ကရမုံကိုပြောစရာရှိရဲ့ကြော်လေရမုံမာလေကိုနေရတဲ့ကိုမရှိနေဘူးကိုရဲ့ကိုဝမ်းမပါဘူးလားရဲ့ကိုမပြောဘူးလားရဲ့ရမုံတော့အရင်ပြောတာပဲတိလားရမုံလေရမုံတို့မင်္ဂလာဆောင်ကြရင်ဝတ်ဖို့အင်ဂျီတို့တော့ဒီနေ့ရမုံဒီဇိုင်နာနဲ့တော့တိုင်ပင်ပြီးသွားပြီကိုရဲ့မင်းကအဲ့လိုစကားကြီးလာပြောနေရယူနာကိုရှင်မုံမယုံလားရှင်မုံတကယ်ပြောနေတာရှင်မုံမှာကိုနေရတဲ့ကိုဝင်တကယ်ရှိနေပြီကိုရဲ့အာယုံကြည့်ပေါ့အာယုံကမင်းဖမ်းလို့ရမယ်နွားယုံပေါ့နေလို့လားကိုကိုစကားပြောတာအရင်များနေပြီနော်ရှင်မုံကိုရှင်းရှင်းပဲပြောမယ်ရှင်မုံကအခုကိုနေရတဲ့ကိုဝင်ရှိနေပြီဆိုတော့ကိုရမုံကိုလက်ထပ်ပြီးတော့ယူကိုယူရမယ်ကိုရမုံကိုလက်မထပ်ဘူးဆိုရင်တော့ရှင်မုံရဲ့ဦးလေးတွေကဘာလဲဆိုတော့ကိုတိသွားစီရရှင်မုံကိုအဲ့လောက်ထိမရဆက်ချင်အာဆိုရဲကောင်ပါလေမင်းတို့တွေဖမ်းပြီးခြံခတ်ထည့်ထားလို့ရမယ်နွားမဟုတ်ဘူးတော့မင်းကိုရံငါနဲ့ရတာဆိုလို့ရှိရင်မင်းနဲ့မင်းကောင်ထူးမြတ်နေပေါ်တယ်ရဲအမိုက်စားဗီဒီယိုတွေအားနာစရာကြီးဖြစ်သွားမှာဟောမင်းတို့မင်းမမျိုးကလူတကာနဲ့ပတ်အိမ်နေပြီးတော့တော်တော်နဲ့ဗိုက်ကြီးခံပါမင်းစားပေါ့မင်းမပိတ်ပါဘူးအော်ဟုတ်တယ်နင်ဒီကြောင်တွေဘယ်လိုလုပ်တည်နေရလဲနင်ငါ့နောက်လိတ်ချောင်းနေအောက်တန်းစားကမင်းလိုမင်းမမျိုးပါလေငါအပြင်းပြေုံတက်တက်လို့လို့တုံးနေအတုံးတော့ခံဆင့်မရှိအမီဘရားဖြစ်ဖို့တော့မင်းအခြေအနေနေထားနေရှိတ်ကူးမြင်ပြီးစီနင်ဘာဘာပြောတော့နေမှာမင်းမတယောက်ဖြစ်နေတာအကန့်ကောင်းသွားတယ်မှာနောက်တစ်ခါငါ့ကိုဒီအချိုးဒီပုံစံတိုင်းဆက်လုပ်လို့ရတော့မင်းဘဝတစ်ခုတော့ဆုတ်ပြတ်တတ်တော့လေမင်းဖုံးတတ်ရဲ့ဘဝဒုတိယကိုဒုတိယအကြိမ်ခွင့်ရေးပေးရဆိုတော့ထုံးစံမရှိချစ်ကိုစကားဆောင်တော့ပြောကိုကလည်းအလုပ်ချိန်ရောဆန်းရှင်ကကျွန်တော်မျိုးပါစိတ်ပူတော့မူပါတယ်နော်။ဒါကတော့မပြောဘူး။ဟော။နော်။မင်းဒီစကားပြောဖို့မနေ့ခေါ်လာ။မနေ့ပြန်မနေ့ကိုကုမင်းမင်းနဲ့ချစ်ကိုတွေ့လို့ရှိ။အာချစ်လိုက်မတွေ့ရဘူး။နောက်ပြီးချစ်တို့နှစ်ယောက်ကချစ်တူရဖြစ်တာလဲကြာမှမကြသေးတာ။ချစ်ရဲ့အဲ့အချိန်ကြာတာတွေမကြာတာတွေအရေးမကြီးပါဘူး။ကိုကချစ်ကိုတဘောအလုံးစာရေတာကြီးချစ်တာပေါ့။ကို့အမေနဲ့ပြေးတွေ့တာပါ။ချစ်
ကို့အချင်းမင်းနဲ့တက်တွေ့ပါနော်ချစ်ကိုဒီတညတော့စဉ်းစားဝင်ပေးပါချစ်ကိုမမေနဲ့တွေ့လို့ရှိရင်ဘလို့ဆက်နှုတ်ဆက်ပြီးဘလို့ဆက်စကားပြောရမလဲဆိုတာချစ်မသိဘူးဘာဖြစ်လို့လဲဆိုတော့ချစ်မွေးလာကြကအမေနဲ့အတူမနေခဲ့ဘူးလေဟာကြောင်ကိုမေမေနဲ့တွေ့ရခါကြလို့ရှင်ခြေတကူကိုအမားလုံးမိပါခြေရမ်းကြောက်လို့ပါခြေပြင်းလာပါကိုအမြဲတမ်းရှိနေဘာကြောင့်ဘာမှအများကြီးမတွေ့နဲ့တော့ကိုခြေကိုရမ်းချက်တယ်မေမေနဲ့ခြေကိုတွေ့ချင်းဒီပေါ့ခြေမှာကိုတိအဲ့ဒါပါမဆင်းနေပါနဲ့တော့မောင်မောင်ရင်ချစ်တာပဲမမလည်းချစ်တာပဲတိုင်းမဲတိုင်းမဲတိုင်းမဲမဖြစ်နိုင်ဘူးမမဝေးချင်းနဲ့ပတ်သက်နေတဲ့လူတယောက်ရှိရဲ့ exam နဲ့ပတ်သက်ပြီးမောင်ပေါ်မှာသစ္စာဖောက်တယ်လို့ပြောဟောခန်းစားနေရမမရဲ့ exam မောင်နားနေပင်ရနေရမယ်အခုကနေမောင်နဲ့မှာနေရှိနေတဲ့အချိန်လေးမှာမောင်ကြောင့်မှပြောနေတယ်မောင်မြင်ချင်တာแกมาแกมาป่ะแกมาไล่ดำมาเหยียงล่ะมาไล่จ้ะมองน่ะอยู่ออกมาเว้ย